ଲାଗବା। କାର୍ତ୍ତିକ ମହାତ୍ମା, କାର୍ତ୍ତିକ 5 ଦିନ ପଞ୍ଚକ ଗାଧଲେ କାଏଁ ଥି ଲାଗବା? ହଁ। କାର୍ତ୍ତିକ ପଞ୍ଚକ ଯେନ୍ ବୋଲସନ୍ ମାମୁ, ହଁ। ଯେନ୍ 5 ଦିନ ଆଜ୍ଞା ମାନେ ଗାଧୁଛନ୍, ହଁ, ହଁ। କାରଣ କାଣା ଯେ ଗାଧୁଛନ୍ ଇଟା? ଗାଧୁଛନ୍ ତ ହେନ୍ତା ବୁଆ। ନାଇଁ, ନାଇଁ। ଏତେ ଶୀତେ ଜାଡ଼େ 3-4 ବଜେ ଯାଇକରି ଗାଧବାର ଦରକାର କାଣା ଅଛେ? ଦରକାର ତ ନାଇଁ ନା। ହେ ବେଲାକେ ବି ତ ଆମେ ଗାଧି କରି ପୂଜା ପାଠଟେ କଲେ ଚଲତା। ଭଲ୍ କାମ କବାର ଥିବା। ହେଲା ଯେ 5 ଦିନଟା, ହାଁ? କାମ କବାର ଥିବା ତାକର। କାମ କବାର ଥିବା। ହଏ। ମାମୁ, ଖାଲି ପଞ୍ଚକ ଗାଧି ଦେଲେ 5 ଦିନ ହେଇପାରେ? ହଁ। ପଞ୍ଚକ। ହଁ। ପଞ୍ଚକ। ପଞ୍ଚକ ଅର୍ଥାତ୍ ହେଲା କାଣା? ପାଞ୍ଚଟା କ। ହଁ। ପଞ୍ଚକ ଅର୍ଥାତ୍ ହେଲା ପାଞ୍ଚଟା କ। ହଁ, ହଁ। କେନ୍ କରେ କାଣା? କେନ୍ କରେ କାଣା? ଇ ଯେନ୍ 5 ଦିନକେ ପାଞ୍ଚଟା କ ବନେଇଛେ, ହଁ। ଇ କେନ୍ କରେ କାଣା ହେସି ଇଟା? ଇଟା ବି କହବାକେ ପଡବା। ପଞ୍ଚକ ଅର୍ଥାତ୍। ହଁ, ହଁ। ପ୍ରଥମ କ ହଉଛେ ମାମୁ, ହଁ। କାମନା। ହଁ। ଆମେ ଗୁଟେ ପୂଜାଟେ କରବା ଲାଗି ଯାଉଛୁ କିବା, ହଁ। ମାନେ ଗୁଟେ ଯାତ୍ରାଟେ କରବା ଲାଗି ଯାଉଛୁ, ହଁ। କି ମହାଦେବ ମହାପ୍ରଭୁଟେ କରବା ଲାଗି ଯାଉଛୁ, ହଁ। ପହେଲେ ମନେ କାମନା କରସୁଁ, ହଁ। ଯେ ପ୍ରଭୁ, ମୁଇଁ ତୋର ପୂଜା କରବା ଲାଗି ଯାଉଛେଁ, ହଁ, ହଁ। ମତେ ସ୍ମରଣ ଶକ୍ତି ଦେ, ହଁ। ତୋର ଲୀଳାଟା ମୋର ଉପରେ ଦେ ଦେ। ହଁ। ମାନେ ତୋର ଲୀଳାଟା ମତେ ଏତେ ଆକର୍ଷଣ କରୁଛେ, ହଁ। ମୁଇଁ ଇନୁ ଇଆଡ଼କେ ତୋର ପୂଜା କରମି। ଆଚ୍ଛା, ଆଚ୍ଛା। କିଏ ଯେ ବୋଲୁଛେ ନେ ମୋର ପୁଅ ଚାକିରି ପାଉ ବୋଲି ଗାଧୁଛେ। ହଁ। କିଏ ଯେ ବୋଲୁଛେ ମୁଇଁ ଦୁଇ ବିଲ୍ଡିଂ ଘର ବନାସି ବୋଲି ଗାଧୁଛେ। କିଏ ଯେ ମଦ ମିଲବା ବୋଲେ ବୋଲୁଛେ। କିଏ ଯେ ମଦ ପାନି ଲାଗିବି। ହଁ। କିନ୍ତୁ ପ୍ରଥମ କଟା ହଉଛେ କାମନା। କାମନା। ମନସ୍କାମନା କରବାରଟା ନିଜର ଶରୀରରେ ଗୁଟେ, ଏଇଟା ପ୍ରଥମ କ। ହଁ, ହଁ। ଦ୍ୱିତୀୟ କ କାଣା ହଉଛେ ମାମୁ? କାଣା? ତୃତୀୟ କଟା ହଉଛେ। ହଁ। ମାମୁ। ବୁଝାମା, ଆଜ୍ଞା, ବୁଝାମା। ବୋଲା, ଠିକ ଅଛି। କାମନା ପୂର୍ଣ୍ଣ ହେଲା ଦେଖବାନ। ହରି ବୋଲ। ମାନେ 20 ଭାରତ ମୁଦ୍ରା ଅର୍ପଣ କରିଛନ୍ତି ବୋଲା ଦେଖବାନ। ହରି ବୋଲ। ବୋଲ ପ୍ରେମ ସେ ଦେଖବାନ। ହରି ବୋଲ। ଆମର ହାତେ ଯେନ୍ ପାଞ୍ଚଟା ଆଙ୍ଗୁଠ ଅଛେ, ହଁ। କେନ୍ କେନ୍ ଆଙ୍ଗୁଠିରେ କିଏ କିଏ ଅଛନ୍, କାଣା ଇଟା? ହଁ। କହେମା, ନିଶ୍ଚିତ ଭାବରେ କହେମା। ହଁ। ମାମୁ, ହଁ। ତ ପ୍ରଥମ କ ହଉଛେ ମନସ୍କାମନା, କାମନା। ହଁ। ଦ୍ୱିତୀୟ କ କାଣା ହଉଛେ? କାଣା? କ୍ରୋଧ। ହଁ। ହେ ପ୍ରଭୁ, ହଁ। ମୁଇଁ ତୁମର ପୂଜା କରବା ଲାଗି ଯାଉଛେଁ, ହଁ। ତୁମର ସେବା କରବା ଲାଗି ଯାଉଛେଁ, ହଏ, ହଏ। କୌଣସି ପ୍ରକାର କ୍ରୋଧ ମୋର ଶରୀରେ ନାଇଁ ଦିଅ। ହଏ, ହଏ। ମୋର ବିବେକଟାକେ କୌଣସି କ୍ରୋଧ ନାଇଁ ପହୁଞ୍ଚ, ହଏ। ମୋର ଶରୀରେ କୌଣସି କ୍ରୋଧ ନାଇଁ ଥାଉ। ହଏ। ଆଉ ତୁମର ପୂଜାଟାକେ କରସି। ହଁ। ତୃତୀୟ ନମ୍ବର କ ହଉଛେ କାଣା ମାମୁ? କାଣା? ଆଁ? କାଣା? କପଟ। ହଁ। କାର କୂଟ କପଟ ମୋର ଶରୀରକେ ନାଇଁ ଆସୁ। ହଁ। ମୋର ମନେ ମୁଇଁ କାର କୂଟ କପଟ ନାଇଁ ଭାବସି। ହଏ, ହଏ। କେବଳ ତମକେ ସ୍ମରଣା କରିକରି ମୋର ପୂଜା। ଆଚ୍ଛା, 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 ଆଚ୍ଛା। ଚତୁର୍ଥ କ କାଣା ମାମୁ? କାଣା? କଲହ। ହଁ। କାର ସାଙ୍ଗେ ଗାଲି ଝଗର, ଗାଲି ଗୁଲମାଲ, ମାର ମର୍ଦନ, କଲହ ନାଇଁ ହୋ। ନାଇଁ ହୋ। 5 ନମ୍ବର କ? 5 ନମ୍ବର। କଲଙ୍କ। ହଁ। ମୋର ଦେହେ କୌଣସି ପ୍ରକାର କଲଙ୍କ ନାଇଁ ଲାଗୁ ପ୍ରଭୁ। ହଏ, ହଏ। କେବଳ ତମର ଲୀଳାଟା ଲାଗିଥାଉ, ହଁ। ଯେ ତମର ସେବା କରିକରି ମୋର ଦିନ ଯାଉ ବୋଲି। ଆଚ୍ଛା, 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 ଆଚ୍ଛା। ହଏ। ମୋର ଶରୀରେ କୌଣସି କ୍ରୋଧ ନାଇଁ ଥାଉ। ହଏ। ହଁ। ଆଉ ତମର ପୂଜାଟାକେ କରସି। ହଁ। ତୃତୀୟ ନମ୍ବର କ ହଉଛେ କାଣା ମାମୁ? କାଣା? ଆଁ? କାଣା? କପଟ। ହଁ। କାର କୂଟ କପଟ ମୋର ଶରୀରକେ ନାଇଁ ଆସୁ। ହଁ। ମୋର ମନେ ମୁଇଁ କାର କୂଟ କପଟ ନାଇଁ ଭାବସି। ହଏ, ହଏ। କେବଳ ତମକେ ସ୍ମରଣା କରିକରି ମୋର ପୂଜା। ଆଚ୍ଛା, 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 ଆଚ୍ଛା। ଚତୁର୍ଥ କ କାଣା ମାମୁ? କାଣା? କଲହ। ହଁ। କାର ସାଙ୍ଗେ ଗାଲି ଝଗର, ଗାଲି ଗୁଲମାଲ, ମାର ମର୍ଦନ, କଲହ ନାଇଁ ହୋ। ନାଇଁ ହୋ। 5 ନମ୍ବର କ? 5 ନମ୍ବର। କଲଙ୍କ। ହଁ। ମୋର ଦେହେ କୌଣସି ପ୍ରକାର କଲଙ୍କ ନାଇଁ ଲାଗୁ ପ୍ରଭୁ। ହଏ, ହଏ। କେବଳ ତମର ଲୀଳାଟା ଲାଗିଥାଉ, ହଁ। ଯେ ତମର ସେବା କରିକରି ମୋର ଦିନ ଯାଉ ବୋଲି। ଆଚ୍ଛା, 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 ଆଚ୍ଛା। ତିନିଟି ସତୀ ତାଙ୍କର 14 ଯେ ପତି। ଏମା ତିନିଟି ସତୀ ତାଙ୍କର 14 ଯେ ପତି। ହେ ଦ୍ରୌପଦୀ କୁନ୍ତୀ, ହେ ଦ୍ରୌପଦୀ କୁନ୍ତୀ। ଆଉ ଏକ ମନ୍ଦୋଦରୀ ସତୀ ଯେ, ଆଉ ଏକ ମନ୍ଦୋଦରୀ ସତୀ ଯେ। ଦ୍ରୌପଦୀ କୁନ୍ତୀ ହେ, ଦ୍ରୌପଦୀ କୁନ୍ତୀ। ତିନିଟି ସତୀ ତାଙ୍କର 14 ଯେ ପତି। ହଁ, ହଁ। ଦ୍ରୌପଦୀ କୁନ୍ତୀ ଆଉ ଏକ ମନ୍ଦୋଦରୀ ସତୀ। ହଁ, ହଁ। ଦ୍ରୌପଦୀ କୁନ୍ତୀ ଏବଂ ମନ୍ଦୋଦରୀ, ହଁ। ଇମାନଙ୍କର ହେଲେ 14ଟା ପତି ମାମୁ। କାହାର କାହାର କେତେ କେତେଟା? ଦ୍ରୌପଦୀଙ୍କର ପାଞ୍ଚଟା, ହଁ। କୁନ୍ତୀଙ୍କର ପାଞ୍ଚଟା, ହଁ। ମନ୍ଦୋଦରୀଙ୍କର ଚାରିଟା। ହଁ। ସେମାନେ ପାଞ୍ଚ ପାଞ୍ଚଟା, ଚାରି ଚାରିଟା ଘଣ୍ଟା କରିକିରି ବି ମାମୁ, ହଁ। ପୁରାଣ ପ୍ରମାଣିତ ହେଇଛନ୍ ଯେ ସତୀ ବୋଲିକିରି। ହଁ, ହଁ। ଯେ କି ସତୀ ଅନୁସାରେ, ହଁ। ଶସ୍ତ୍ରେ ପତି କରିଥିଲେ, ହଁ। ଆଜ୍ଞା ମାନେ ସତୀ ବୋଲିକିରି କହେସନ୍। ହଁ, ହଁ। ଯେ କି ପାର୍ବତୀ, ହଁ। ପାର୍ବତୀ ଭଳିଆ ଲୋକ ପାଞ୍ଚ ପାଞ୍ଚଟା ଘଣ୍ଟା କରିଛନ୍, ହଁ। କିନ୍ତୁ ଲୋକେ ପାର୍ବତୀ ସତୀ କହେସନ୍। ସତୀ ବୋଲିଛନ୍। ଯେ କି ଗୋମାତା, ହଁ। ଯାର ପାଞ୍ଚଟା ଘଣ୍ଟା, ହଁ। ତାର କ୍ଷୀର ନାଇଁ ହେଲେ ଦେବା ଦେବୀ ମହାପ୍ରଭୁ ମହାଦେବ ପୂଜା ନାଇଁ ହେବାର। ନାଇଁ ହେବାର। କିନ୍ତୁ ସେ ହେଲେ ସତୀ। ହଁ। ଯଦି ଆମେ ମାନେ ଗୁଟେ ଘରୁ ଯୁଡ଼େ ଘର କରିଯିମା, ହଁ। କେତେ ଟାହି ଟାପରେ ଗଣବେ ଜାଣିଛନୁ ନି? କାଁ ବୋଲବେ? ଛାଡ଼ ରେ, ଅସତୀଟା ଦୁ ଚାରିଟା କାଇଁ ଢଙ୍ଗେ ମାହିଜି ହେଇଛେ ଯେ, ହଁ। ତିନି ତିନିଟା ଚାରି ଚାରିଟା ଘଇତା ଗଲାନ, ଛି ରେ ମା, ଥୁ କରବେ। ହଁ, ହଁ। କିନ୍ତୁ ଲୋକ ଶହ ଶହ ଘଇତା କରିକିରି ବି ନନି, ହଁ। ପୁରାଣ ପ୍ରମାଣିତ ହେଇଛନ୍ ଯେ ସତୀ ବୋଲିକିରି। ତାହେଲେ ଆସିଗଲେ ଦ୍ରୌପଦୀ। ଏମା ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଆଉ ଭୀମ ଦେବ। ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଆଉ ଭୀମ ଦେବ। କୃଷ୍ଣ ଅର୍ଜୁନ ନକୁଳ ସହଦେବ। ପାଞ୍ଚ ପତି ରେ ମା, ପାଞ୍ଚ ପତି। ଝଟତି ଯେ ପାଞ୍ଚ ପତି ରେ ମା, ପାଞ୍ଚ ପତି। ଦ୍ରୌପଦୀଙ୍କର ପାଞ୍ଚଟା ପତି ହେଲେ ନନି। ହଁ। ପଞ୍ଚୁ ପାଣ୍ଡବ ପାଞ୍ଚ ଭାଇ ହେଲେ ଦ୍ରୌପଦୀଙ୍କର ପାଞ୍ଚଟା ପତି। ତାହେଲେ ଆସିଗଲେ କୁନ୍ତୀ। କୁନ୍ତୀ। ତାଙ୍କର ପାଞ୍ଚଟା ପତି କେ? ଆଗୋ କୁନ୍ତୀଙ୍କର ଧର୍ମ ପବନ ଇନ୍ଦ୍ର ଦେବତା। ଇନ୍ଦ୍ର ଦେବତା। କୁନ୍ତୀଙ୍କର ଧର୍ମ ପବନ ଇନ୍ଦ୍ର ଦେବତା। ଇନ୍ଦ୍ର ଦେବତା। ଅଶ୍ୱିନୀ କୁମାର ପଣ୍ଡୁ ସହିତେ ଭରତା ରେ। ପାଞ୍ଚ ପତି ଗୋ ମାମୁଁ, ପାଞ୍ଚ ପତି। ସୂର୍ଯ୍ୟ ପୁଣି ଗୁପ୍ତରେ ଅଛନ୍ତି ଯେ। ପୁଣି ଗୁପ୍ତରେ ଅଛନ୍ତି ଯେ। ପାଞ୍ଚ ପତି ଗୋ ମାମୁଁ, ପାଞ୍ଚ ପତି। କୁନ୍ତୀଙ୍କର ପାଞ୍ଚଟା ପତି ହେଲେ ହେନ୍? ହଁ, ହଁ। ପବନ। ଏକ। ଇନ୍ଦ୍ର। ଦୁଇ। ପଣ୍ଡୁ। ତିନି। ଭରତ। ଚାରି। ଏବଂ ସୂର୍ଯ୍ୟ। ପାଞ୍ଚ। ଏଟା ହେଲେ କୁନ୍ତୀଙ୍କର ପାଞ୍ଚଟା ପତି। ହଁ, ହଁ। ଦ୍ରୌପଦୀଙ୍କର ପାଞ୍ଚଟା ଯାଇଛନ୍। ହଁ। କୁନ୍ତୀଙ୍କର ପାଞ୍ଚଟା, ପାଞ୍ଚ ପାଞ୍ଚ 10। 14ଟାରୁ ରହେଲା ମାମୁଁ। ଚାରିଟା ରହେଲା। ମନ୍ଦୋଦରୀଙ୍କର ଚାରିଟା ପତି। କେ କେ? ଆଗୋ ମନ୍ଦୋଦରୀଙ୍କ ମନ୍ଦର ଆଉ ବାଲିବୀର। ଆଗୋ, ଏଇଟା କାଣା 15, 16, 17 ବୋଲଛ? 15, 16, 17 ନାଇଁ କହି। 15, 16, 17 ବୋଇଲ। ଆଜ୍ଞା ମାନେ ସମସ୍ତେ ଶୁଣୁଛନ୍। ହଁ। ମନ୍ଦୋଦରୀଙ୍କ ମନ୍ଦର ବଇନି। ବୋଇଲେ? ମନ୍ଦର ପର୍ବତ ବି ଜଣେ ହେ ମନ୍ଦୋଦରୀଙ୍କ ସ୍ୱାମୀ। ହଁ। କାଣା ଡଙ୍ଗର ପାହାଡ଼ ଯେ ତାର ଜୀବନ ନାଇଁ ବୋଲଛ? ନାଇଁ, ନାଇଁ, ହେ ଡଙ୍ଗର ପର୍ବତ ମାନଙ୍କର ବି ଜୀବନ ଅଛେ। ଡଙ୍ଗର ପର୍ବତ ମାନଙ୍କର ଜୀବନ ନାଇଁ ନ। ନାଇଁ ନ। ପାର୍ବତୀ କେନୁ ଜନ୍ମ ନେଇଥିଲେ? ପାର୍ବତୀ ଗୁଟେ ପର୍ବତରୁ। ପାର୍ବତୀ ଗୁଟେ ପର୍ବତରୁ ଜନ୍ମ ନେଇଥିଲେ। ହଁ, ହଁ। ହେ ପର୍ବତରେ ଜୀବ ଥିଲେ, ପାର୍ବତୀ ଜନ୍ମ ନେଇ ପାରଲେ। ହଁ। ଆଉ ମନ୍ଦୋଦରୀଙ୍କ ସ୍ୱାମୀ ଗୁଟେ ମନ୍ଦର ପର୍ବତ ବୋଲି ଯେ, ହଁ। ଜୀବନ ନାଇଁ ବୋଲିକିରି କହୁଛ। ହଏ, ହଏ। ହାଁ? ହଁ। ମାମୁଁ, ପଞ୍ଚୁ ପାଣ୍ଡବ ହଁ। ପାଞ୍ଚି ଭାଇକେ ହଁ। ବୁଝେଇଛନ୍ ପାଞ୍ଚଟା ଆଙ୍ଗୁଠିରେ। ହଁ। କେନ୍ ଆଙ୍ଗୁଠିରେ କିଏ ଅଛନ୍? ବାସ୍, ବାସ୍, ବାସ୍। ମାମୁଁ, ଓ। ମାନେ ସହଦେବ। ହଁ। ଜାନିଛ ସହଦେବ? ହଁ। ସେ କାର୍ ସାଙ୍ଗେ ଗାଲି ଝଗର ସେ କିଛି ନାଇଁ ଜାନନ୍। ନାଇଁ ଜାନ। ସେ କେବଲ ଲୋକର ଭଲ ଚାହୁଥିସନ୍। ହଁ, ହଁ। ସବୁବେଲେ ହଁ। ମାନେ ସିଧା ସାଧାରଣ ରହେସନ୍। ଆଚ୍ଛା, ଆଚ୍ଛା। ସହଦେବ ହଉଛନ୍ ମାମୁଁ, ହଁ। ଆମର ଜ୍ୟେଷ୍ଠ ଆଙ୍ଗୁଠିଟା। ବାସ୍, ବାସ୍। ହଁ। ମାମୁଁ, ଓ। ଇଟା ହଉଛନ୍ ସହଦେବ। ହଁ। ନକୁଲ। ହଁ। ମାମୁଁ, ଓ। ନକୁଲ ବୋଲେ କେନ୍ଟା? କେନ୍ଟା? ଯାର କୁଲ ଗୋତ୍ର ନାହିଁ। ଓହୋ। ଆଁ? ହଁ, ହଁ। ଇଟା କହୁଛନ୍ ନକୁଲ। ନକୁଲ। ମାମୁଁ, ତ ଇନ ସହଦେବ ରହେଲେ, ହଁ। ଇନ ରହେଲେ ଭୀମ। ବାସ୍। ମାମୁଁ, ଓ। ଭୀମ ଆସଲେ 2 ନମ୍ବରରେ। ହଁ, ହଁ। ଆମେ ଭୀମ ଦେଖବ ପଞ୍ଚୁ ପାଣ୍ଡବ ଭିତରେ, ହଁ। ସେ ଖାଲି ଲୋକନ ମାର ଧର ଗାଲି ଝୁକରି ଇଟା ଖାଲି। ହଁ, ତାନ ମରା କୁଟା ଚାଲିଥିସି। ହଁ। ଆମେ ବି ଦେଖବ ଏନ୍ତା କାର ସାଙ୍ଗେ ଯଦି ଲାଗନା। ହଁ। ଏ, କାଣା ବୋଲଛୁ ଭାଇ? ହଁ। କାଣା ହଉଛୁ ବେ? ଇ ପହଲା ଯିବା। ଛାଡ଼ ନି ଜାନିଛୁ କି ନି? ହଁ। ଇଟା ହଉଛି ମାରି ଦେବି ବେ। ମାରି ଦେବି ରେ ଅସୁର, ଇଟା ହେଇଛି, ହଁ, ଇଟା କଥା। ହଁ। ଭୀମର ପ୍ରକୃତି ଇଟା। ହଁ। ଇଟା ହଉଛେ ଭୀମ। ହଁ। ଇଟା ହଉଛେ ନକୁଲ। ହଁ। ଏନ୍ତା କରି ଇଟା ପାଛି ଆଙ୍ଗୁଠି ପାଛି ଭାଇ ଅଛନ୍। ହଁ। ଆକେ ଛାଡ଼ି ଦଉଁ, ସମୟ ବି ହଉଛେ। ହଁ, ହଁ। ପାଞ୍ଚଟା ପଞ୍ଚୁ ପାଣ୍ଡବକେ ପାଞ୍ଚଟା ଆଙ୍ଗୁଠି ବୁଝେଇଛନ୍। ହଁ, ହଁ, ହଁ। ଏ ମାମୁଁ, ଓ। ତ ଯାହା ହେଇଗଲା, ହେଇଗଲା, ଗୋଡ଼କେ କୃଷ୍ଣା ପାଇଗଲା। ହଁ। ଆମର ମୋ ଶୁଣ ମୟାଲ। ଗେଲେ ମୋର ସୁନା ନଣନ୍ଦ, ସୁନା ନଣନ୍ଦ। ତ୍ରିବିଧିର ନାମ ଶୁଣ ମୟାଲ। ଗେଲେ ମୋର ସୁନା ନଣନ୍ଦ, ସୁନା ନଣନ୍ଦ। କାଣା କରିଥିଲେ? ମାନେ ନାରଦ ମତେ ରାଧା ବୋଲିକିରି ନାଁ ଦେଇଥିଲେ ବୋଲୁଥିଲେ। ହଁ, ହଁ। ତ ରାଧାର ମାନେ ରୂପ ରେଖ କାଣା ଦିଶୁଥିଲା, ହଁ, ହଁ। ଯେ ଫେର୍ ରାଧିକା ହେଇଗଲା। ହଁ, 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 ହଁ। ଆଁ? ହଁ। ରାଧା ତ ରାଧା। ହଏ। ତ କାଣା ଗୁଟେ ତାର ପ୍ରକୃତି ବାହାରଲା, ହଏ, ଯେ ଲୁକେ ରାଧିକା ବୋଲିକରି କହିଲେ। ବାସ୍। ହଁ, ହଁ। ରାଧା ଖାଲି ହେବାର କଥା। ରା ଅକ୍ଷର ରଶ୍ମି ରସ, ରସରେ ଅଧିକ ତ୍ରାସ, ରସରେ ରାଧିକା, ହେଁ? ହଁ। ତେଣୁ ମୋ ନାମ ରାଧିକା। ରାଧିକା। ର ବୋଲନ୍ତେ ସୁନା। ରଶ୍ମି ବୋଲନ୍ତେ ସୂର୍ଯ୍ୟ। ରସ ବୋଲନ୍ତେ ଅଗ୍ନି। ଅଗ୍ନି। ସୁନା, ସୂର୍ଯ୍ୟ, ଅଗ୍ନିରେ ଯେତେବେଲେ ରାଧା ଅଧିକା ପସନ୍ଦ ଦିଶଲେ, ହଁ, ହଁ। ଦୁର୍ବାସା ଋଷି କାଏଁ ବୋଇଲେ? କାଁ ବୋଇଲେ? ବୁଆ, କାଏଁ ଜନା ଜାନଲେ ନାରଦ, ଦେଖ ତ ଏଇ ଟିକେଲକେ ରାଧା ବୋଲି ନାଁ ଦେଲେ। ହଁ। ଦେଖଲା ବେଲେ ସୁନାରୁ ବି ଅଧିକା ପସନ୍ଦ ଦିଶଛେ। ହଁ, ହଁ। ସୂର୍ଯ୍ୟକେ ବି ଦେଖଲେ ସୂର୍ଯ୍ୟରୁ ଅଧିକା ପସନ୍ଦ ଦିଶଛେ। ହଁ, ହଁ। ଯଦି ଅଗ୍ନିକେ ଦେଖମା, ଅଗ୍ନିରୁ ବି ଅଧିକା ପସନ୍ଦ ଦିଶଛେ। ହଁ। ବୋଇଲେ ରାଧା ନାଁଟା ସୁନ୍ଦର ନାଇଁ ଦିଶଲା ବୋଇଲେ। ଦିଶଲା ବୋଇଲେ। ଆଉ ଦୁର୍ବାସା ଋଷି କାଏଁ କରିଥିଲେ? କାଏଁ କରିଥିଲେ? ରାଧିକା ବୋଲି କା ଅକ୍ଷରଟେ ଲଗେଇ ଦେଇଥିଲେ। ହଁ, ହଁ। ବୋଇଲେ ମୋର ରିଏଲ ନାଁ ହଉଛେ ମାମୁଁ। ହଁ। ରାଧା ମାମୁଁ। ଆଗ ରା କା ଧା କେ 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 ଜପିଥିଲେ? ଆଗ ରା ଅକ୍ଷରକୁ ପୁଣ। ହେ ମାମୁଁ, ସେ ଭୂଷଣ୍ଡ କାକ ଜାଣ, ସେ ଭୂଷଣ୍ଡ କାକ ଜାଣ। ରା ପଦ ଜପି ହୋଇଲେ ଅମର। ହୋଏ, ହୋଏ। ପଦ ଜପି ହୋଇଲେ ଅମର। ସୁଜ୍ଞାନୀ ନର ଗାଏ ମୋର କଥାକେ ହେତୁ କର। ଭୂଷଣ୍ଡ କାକ କାଁ କରିଥିଲେ? କାଁ କରିଥିଲେ? ରା, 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 ରା ଜପି ଜପି କରି ନନି, ହଁ, ହଁ। ସେମାନେ ଅମର ବର ପାଇ ଯାଇଥିଲେ ନନି। ଆରେ ଧା ଅକ୍ଷରକେ କିଏ ଧେଇଥିଲେ? ଧା ଅକ୍ଷରକେ କିଏ ଧେଇଥିଲେ? ହଁ, ହଁ। ଏ ମା, ଧା ଅକ୍ଷରକୁ ଧ୍ୟାଇ ନନି ଲୋ ଧ୍ୟାନ କଲେ ଗୋପ ଗୋଇ, ଆହା, ଧ୍ୟାନ କଲେ ଗୋପ ଗୋଇ। ଯୋଗୀମାନେ ଧ୍ୟାଉଛନ୍ତି ନାମକୁ ମୋହର। ହଁ। ଏ ଯୋଗୀମାନେ ଧ୍ୟାଉଛନ୍ତି ନାମକୁ ମୋହର। ସୁଜ୍ଞାନୀ ନର ଗାଏ ମୋର କଥାକେ ହେତୁ କର। ଯେ ହେଲା ମାମୁଁ। କାଣା କେ ହେବା? କାଣା ନାଇଁ ହେଲା? ଆଗ ରାଧା ନାଁ କାଁ ହେଲା ଯେ ଭାଗବତରେ ନାଇଁ ରହେଲା? କିଏ କହେଲା ରାଧା ନାଁଟା ଭାଗବତରେ ନାଇଁ ନ ବୋଲିକରି? ଆମେ କହୁଛୁ ନାଇଁ ନ। ଭାଗବତ ପଢିକରି କହୁଛ ନା ପଣ୍ଡିତ ଆଜ୍ଞା ମାନଙ୍କନୁ ଶୁନିକରି କହୁଛ ନାଇଁ ନ ବୋଲିକରି? ଆରେ ପଢିକରି ବି କହୁଛ, ଲୋକନୁ ଶୁନିକରି ବି କହୁଛ ଯେ ରାଧା ନାଁ ଭାଗବତରେ ନାଇଁ ନ। ଭାଗବତକେ ମୁଇଁ ନିଜେ ପଢିଛେଁ ମାମୁଁ। ହଁ। ଆଜ୍ଞା ମାନଙ୍କରନୁ, ପଣ୍ଡିତ ଆଜ୍ଞା ମାନଙ୍କରନୁ ଶୁନିଛେଁ। ହଁ। ଯେ ଭାଗବତରେ ରାଧା ନାଁଟା ଅଛେ ମାମୁଁ। ଆମେ କହୁଛୁ ନାଇଁ ନ। ଆଚ୍ଛା, ଯଦି ବାହାରି ଯା, ତୁମେ ଢୁଲେ ଲାଗବ କେଁ? ନାଇଁ, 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 ଢୋଲ ମର୍ଦଲ କାହାକେ ନାଇଁ ଦିଆ ତ ମୁଇଁ। ହେ ଢୋଲ ମର୍ଦଲ ନାଇଁ କହେବାର୍। ହଁ। ମୋର୍ ପ୍ରଶ୍ନର ଗୁଟେ ପଏଣ୍ଟ ଉଧାର ଲାଗବ କେଁ ବୋଲଛେଁ। ଓହୋ, ଦେଖମା, ଚେଷ୍ଟା କର୍ମା। ତମେ ଭାଗବତ ପଢିଛ ଯେ ଭାଗବତରେ ରାଧା ନାଁଟା ନାଇଁ ନ। ନାଇଁ ନ। ବୋଇଲେ ମୁଇଁ ପଢି ଦଉଛେଁ, ଶୁନୁଥ। ହଁ। ଯେ ଭାଗବତରେ ରାଧା ନାଁ ଅଛେ କି ନାଇଁ ନ ଯେ। ହଁ, ହଁ, ଠିକ୍ ଅଛେ, ପଢ। ଆଗ ଗୋବିନ୍ଦ, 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 ପଦୁ ବୋଲଇ ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିବେ ବୟ ନାରୀ। ସେ ବୟ ନାରୀଙ୍କ ପଜରେ ଚିତ୍ତ ମୋ ଥାଉ ନିରନ୍ତରେ। ଅନେକ ହାତ। ମୋ ଚିତ୍ତ ନିରନ୍ତରେ ଥାଉ, ହାୟ କୃଷ୍ଣ ବୋଲି ଜୀବ ଯାଉ। ହାୟ କୃଷ୍ଣ ବୋଲି ଯାଉ ଜୀବ। ମତେ ଉଦ୍ଧର ରାଧା। ହାୟ କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧର ରାଧା ଧବ। ଭାଗବତରେ ରାଧା ନାଁ ବାହାରଲା କି ନାଇଁ ବାହାରଲା? ଆଗ ରାଧା ଧବ ଯେନ୍ଟା ହଉଛେ, ଏଟା ଭଗବାନଙ୍କର ନାଁ। ଓ, ଏଟା ଭଗବାନଙ୍କର ନାଁ। ଦ୍ୱାଦଶ ସ୍କନ୍ଧ ଭାଗବତ ତହିଁରେ ରାଧା ନାମ ଗୁପ୍ତ। ପ୍ରଥମ ଖଣ୍ଡ ଭାଗବତରୁ ନେଇକରି ଏକାଦଶ ଖଣ୍ଡ ଭାଗବତରେ ରାଧା ନାଁ ରହେଲା। ହଁ, ହଁ। ଦ୍ୱାଦଶ ଖଣ୍ଡ ଭାଗବତରେ କାଏଁ ଯେ ରାଧା ନାଁ ନାଇଁ ରହେଲା? ହଁ, ହଁ। ଏ ମା, ପାର୍ବତୀକୁ ପଞ୍ଚାନନ। ଏ ନନି କହୁଥିଲେ ବ୍ରହ୍ମ ଜ୍ଞାନ, ଆହା କହୁଥିଲେ ବ୍ରହ୍ମ ଜ୍ଞାନ। ଆଗୋ ଦେଖ ଶୁଣି ପାର୍ବତୀ, ଏ ନନି ଶୁକ ପକ୍ଷୀ ଉଠେ ଚେତି। ଆହା ଶୁକ ପକ୍ଷୀ ଉଠେ ଚେତି। ଏ ମା, ଅଧାରୁ ଯେ ଅଧା ହେଲା। ନନି ଲୋ ତେଣୁ ରାଧା କୃଷ୍ଣ ଲୀଳା। ଆହା ତେଣୁ ରାଧା କୃଷ୍ଣ ଲୀଳା। ଆଗ ଅଧା ହେଲା ଭାଗବତ। ଏ ମୁହେନ ଅଧା ହରି ବଂଶ ଗ୍ରନ୍ଥ। ଆହା ଅଧା ହରି ବଂଶ ଗ୍ରନ୍ଥ। ହରି ରାଧା ନାମ ନାହିଁ ଭାଗବତର। କାଏଁଥିର୍ ଲାଗି ନାଇଁ ରହେଲା? କାଏଁଥିର୍ ଲାଗି ନାଇଁ ରହେଲା? ହଁ। ଯେତେବେଲେ ଏକାମ୍ବର ବନରେ ଶିବ ପାର୍ବତୀକେ କଲ୍ କରିକିରି ବ୍ରହ୍ମଜ୍ଞାନ କହେଲେ, ହଁ। ବ୍ରହ୍ମଜ୍ଞାନ କହେଲେ, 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 ହଁ। ପାର୍ବତୀ ଶୁନଲେ, ଶୁନଲେ, ଶୁନଲେ। ହଁ। ଯେତେବେଲେ ବ୍ରହ୍ମଜ୍ଞାନଟା ଅଧା ହେଇଯାଇଛେ, ହଁ। ଅଧେ ବ୍ରହ୍ମଜ୍ଞାନ ଶୁନିକିରି ପାର୍ବତୀ ଶୁଇ ପଡ଼ିଛନ୍। ସେଟା କେନ୍ ଭାଗ? ସେଇ ଭାଗ, ହଁ। ମାନେ ପ୍ରେମ ଭାଗ, ସେ ଭାଗ ହଉଛେ ଭାଗବତ। ହଁ। ଶିବ ନାଇଁ ଜାଣବାରେ ମୋର୍ ପାର୍ବତୀ ଶୁଇ ପଡ଼ିଲେନ ବୋଲିକିରି। ହଁ, ହଁ। ମାନେ ଆଉ ଅଧିକ ଯେତେବେଲେ କହିଛନ୍, ହଁ। ତାହାକେ ଶୁକ ପକ୍ଷୀ ଉଠିକରି ଶ୍ରବଣ କରିଛନ୍। ହଁ। ବ୍ରହ୍ମ ଭାଗ, ଲୀଳା ଭାଗ, ସେ ଭାଗଟା ହଉଛେ ହରିବଂଶ। ହଁ, ହଁ। ଆଉ ରାଧା କୃଷ୍ଣ ଏଟା ହରିବଂଶକେ ଯାଇଥିଲା। ନାଇଁ, ନାଇଁ, ହେନ୍ତା ନାଇଁ ବୋଲବାର। ରାଧା ନା କାଁ ହେଲା ଯେ ଭାଗବତରେ ନାଇଁ ରହେଲା? କାଁ ଯେ ନାଇଁ ରହେଲା? ହଏ। ଯେନ୍ ଶିବ ବ୍ରହ୍ମଜ୍ଞାନୀ କହୁଥିଲେ, ହଁ। ଗୁଲାମୁଲା ବ୍ରହ୍ମଜ୍ଞାନୀ ଯଦି ଶିବଙ୍କ ଠାରୁ ପାର୍ବତୀ ଶୁଣିଥିତେ, ହଁ। ଦ୍ୱାଦଶ ସ୍କନ୍ଧ ଭାଗବତରେ ବି ରାଧା ନାଁଟେ ରହିଥିତା। ଆଗୋ, ହେ ପାର୍ବତୀ ବୋଲବା ଲୋକ ହେ ବ୍ରହ୍ମଜ୍ଞାନ ଶୁନି ନି ପାରଲେ, ଶୁକ ପକ୍ଷୀ ଚେରେ ପଟେ କେନ୍ତା ଶୁନଲେ? ହଏ। ପାର୍ବତୀ ଯଦି ଗୁଲାମୁଲା ବ୍ରହ୍ମଜ୍ଞାନ ଶିବଙ୍କ ଠାରୁ ଶୁଣିଥିତେ, ହଁ। ପାର୍ବତୀ ଦିନେ ଆଜ୍ଞା ମାନଙ୍କର ବାଗିର ଏର୍ରା ପିଲା ହେଇଯାଇଥିତେ। ହଁ। ଏ ବଟା, ଆମେ ଏର୍ରା ମାନେ ଶୁନୁଛୁ ଯେ ସକାଲ ପାଇଲା ମାହେଜି ହେଇଯିମୁ କାର, ମାହେଜି ମାନେ ଏର୍ରା ହେଇଯିବେ କାଁ ବୋଲଛେ ମୁଇଁ ଇଟା। ହଏ, କାଣା ମୁଇଁ ଇଟା ଶିବ ବ୍ରହ୍ମଜ୍ଞାନ କହୁଛେଁ କାଁ? କାଁ ଜ୍ଞାନ ସେ? ବ୍ରହ୍ମଜ୍ଞାନ ନି କହେବାର ମାମୁ। ହଁ। ଘରର ଜ୍ଞାନ କହି ଦଉଥିନି। ଓହୋ, ଘରର ଜ୍ଞାନ? ହଏ। ବଏଲେ? ପ୍ରକୃତରେ କାଁ ଯେ ନାଇଁ ରହେଲା ଜାନିଛନ୍? ପ୍ରକୃତରେ କାଁ ଥିଲା କି ନାଇଁ ରହେଲା? ଆଜ୍ଞା ମାନେ ସମସ୍ତେ ଜାନିଛନ୍। ହଁ। ଭାଗବତକେ ବ୍ୟାସଦେବ ଲେଖିଛନ୍। ହଁ। ଯେତେବେଲେ ବ୍ୟାସଦେବ ଭାଗବତ, ଓଡ଼ିଆ ଭାଗବତକେ ଲେଖିଛନ୍, ହଁ। ଲେଖିଲେ, ଲେଖିଲେ, ଲେଖିଲେ। ହଁ। ଏକାଦଶ ସ୍କନ୍ଧ ଭାଗବତ ଯେତେବେଲେ ସମ୍ପୂର୍ଣ୍ଣ ହେଇଗଲା, ହଁ। ଦ୍ୱାଦଶ ସ୍କନ୍ଧ ଭାଗବତ ଯେତେବେଲେ ଲେଖିଛନ୍, ହଁ। ବ୍ୟାସଦେବଙ୍କର ଗୁରୁ କିଏ ଜାନିଛନ୍? କିଏ? ବ୍ୟାସଦେବ ସେଇ ରାଧାକେ ଗୁରୁ କରିଥିଲେ। ହଁ, ହଁ। ବ୍ୟାସଦେବଙ୍କର ଗୁରୁ ହଉଛନ୍ ରାଧା। ରାଧା। ତ ଦ୍ୱାଦଶ ସ୍କନ୍ଧ ଭାଗବତ ଯେତେବେଲେ ଲେଖିଛନ୍, ହଁ। ବ୍ୟାସଦେବ ବିଚାର କଲେ, କାଁ ବୋଲିକିରି? ମୁଇଁ ଯେନ୍ ଭାଗବତଟା ଲେଖିଛେଁ, ହଁ, ହଁ। କାହିଁ ନା କାହିଁ ଅକ୍ଷର ଗୁଟେ ଭୁଲ ଥିବା, ଥିବା। କିମ୍ବା କୌଣସି ମାତ୍ରା, ଶବ୍ଦ, ୱାର୍ଡ ଭୁଲ ଥିବା, ହଁ, ହଁ। ଭୁଲ ଯଦି ଇନ ଥିବା, ହଁ। ଆଉ ମୋର୍ ଗୁରୁଙ୍କର ନାଁକେ ଲେଖିନେମି। ହଁ। ହେ ଗୁରୁ, ହଁ। ମୁଇଁ ଗୁରୁ ଦିରିଆ କରି ମରିଯିମି ବଏଲେ। ହେନ୍ତା ବଏଲେ। ଆଉ ବ୍ୟାସଦେବ କାଇଁ କଲେ ନନି? କାଇଁ କଲେ? ତାଙ୍କର ଗୁରୁ ରାଧା ନାଁକେ ଦ୍ୱାଦଶ ସ୍କନ୍ଧ ଭାଗବତରେ, ହଁ। ନାଇଁ ଏକା ଲେଖିଲେ। ହଁ। ଓହୋ, ବଏଲେ କାଁ ପୁରାଣ ଥି ଅଛେ? ଏ ମାତ୍ରେ ବିଧିରେ ନମ ଭଉଣୀ। ମାମୁଙ୍କ ଦେଖ ବିଦଗ୍ଧ ଚିନ୍ତାମଣି, ଆହା ଦେଖ ବିଦଗ୍ଧ ଚିନ୍ତାମଣି। ଏ ମା 8 ପୃଷ୍ଠା ଗଣି ଦେଖ। ତହିଁରେ ଅଛି ଉଲ୍ଲେଖ, ଆହା ତହିଁରେ ଅଛି ଉଲ୍ଲେଖ।